อาจารย์พัชกังสีจะตัดเดียร์อาก็เกรย์มิวเน่ด้วยตัวผู้สาวยาเรนอาจารย์พัชกังสีจะตัดเดียร์อาก็เกรย์มิวเน่ด้วยตัวผู้สาวยาเรนอาจารย์พัชกังสีจะตัดเดียร์อาก็เกรย์มิวเน่ด้วยตัวผู้สาวยาเรนอาจารย์พัชกังสีจะตัดเดียร์อาก็เกรย์มิวเน่ด้วยตัวผู้สาวยาเรนอาจารย์พัชกังสีจะตัดเดียร์อาก็เกรย์มิวเน่ด้วยตัวผู้สาวยาเรนอาจารย์พัชกังสีจะตัดเดียร์อาก็เกรย์มิวเน่ด้วยตัวผู้สาวยาเรนอาจารย์พัชกังสีจะตัดเดียร์อาก็เกรย์มิวเ
ထားသည့်စစ်တင်နန်းတင်နန်းစင်းတပ်သားတင်များအားဖားအံမျိုးမှတဆင့်ကျုံတိုးကော့ဂရိတ်မြို့နယ်တွင်ယခုဇူလိုင်လ၁ရက်နေ့မှစတင်၍နေ့စဉ်ပို့ဆောင်နေပြီးအောင်စေယစစ်စင်ရေးစစ်ကြောင်းများဘက်သို့စစ်စင်တိုက်ခိုက်ရန်စစ်ပြေမှုများရှိနေကြောင်းကော့ဂရိတ်စစ်ရေးတရင်အရင်းမြစ်များကပြောသည်လမ်းမကုန်ခင်ကတည်းကကျုံတိုးနဘူးကော့ဂရိတ်ဘက်ကိုစစ်ကူပို့နေတဲ့အခုမျိုးတွင်မြို့ပြင်ကိုစစ်ကြောင်းထွက်လာမယ်တင်ရတယ်။နန်ဟောင်းလန်းတင်ခနိမ့်မှုအမှတ်3ဂိတ်ဘက်တောင်ပိုင်းမြောက်ပိုင်းရွာတွေ68နဲ့လှိုင်ဝကုန်းကနေတိုင်းလုံးကြီးပြစ်ထုတ်တာအခုရက်ပြန်လှုပ်လာတယ်။ DKBA ဘူဘီအဖွဲ့တွေကလမ်းပြကူပြီးပါပါနေတယ်ဟုပြောသည်။လက်ရှိကြုံတို့ကော့ဂရိတ်မြဝရီဒေသများတွင်အပြည့်ရက်ကရင်လက်နက်ကင်အဖွဲ့များအနေဖြင့်အကြမ်းဖက်စစ်ကောင်စီတပ်ဖက်ကနေမြေဒေသအတွင်းစစ်တပ်ရွှေ့ပြောင်းသွားလာမှုများအားအကူအညီပေးမှုများဆက်ရှိနေကြောင်းကြုံတို့ချောင်းဖျားဒေသခံများ၏ပြောဆိုချက်အရသိရသည်။အကြမ်းဖက်ဗမာစစ်တပ်ဘက်မှကော့ဂရိတ်ကြုံတို့ဒေသအတွင်းအရက်သားအတွင်ယူပြီးကရင်အမျိုးသားလွတ်မြောက်ရေးတပ်မတော်မဟာမိတ်ပူးပေါင်းတပ်များစစ်ရေးလှုပ်ရှားမှုများအားရင်မောင်းအလုသမားခီးသွားပြည်သူပုံစံမျိုးစုံဖြင့်တရင်ပေးစုံစံထောက်လန်းခိုင်းမှုရှိနေကြောင်းစစ်ရေးနယ်မြေတရင်ရင်းမြစ်များကပြောသည်လက်ခတ်တောင်လန်တစ်ညီနောင်ဘက်လေးရင်လာကျဲတယ်အခုကသူတို့အကြမ်းဖက်ဗမာစစ်သားတစ်စုရာတွေတင်နန်းပြီးပြီဆိုတော့ဒီဘက်တွေကိုစစ်ကူတွေပို့လာတယ်ကြားထားတယ်မြောက်ရီဘက်ကလည်းအာရှလန်နဲ့ညီနောင်ဘက်ကိုစစ်ကြောင်းထိုးတာတိုက်တာမျိုးတွေရှိနေတယ်ဒီမိုးရင်းကတော့သူတိုက်ကိုယ်တိုက်ပဲရှိတော့မယ်ဟုကရင်အမျိုးသားလွတ်မြောက်ရေးတပ်မတော်တရင်ရင်အမြင့်တစ်ခုကပြောသည်ထို့သို့အကြမ်းဖက်စစ်ကောင်စီတပ်အောင်စေရစစ်စင်ရေးစစ်ကြောင်းများအာရှလန်ပိုင်းမှာကရင်မျိုးသားလွတ်မြောက်ရေးတပ်မတော်မဟာမိတ်ပူးပေါင်းတပ်များနှင့်နေ့စဉ်တိုက်ပွဲဆက်ဖြစ်နေပြီးနေရင်ပုံကျဲမှုများယခုရက်ပိုင်းအတွင်ပြန်လည်တိုက်ခိုက်မှုရှိလာကြောင်းသိရသည်မြဝတီမြို့တွင်အကျန်းဖက်ဗမာစစ်ကောင်စီတပ်နှင့်အကျန်းဖက်ကရင်နေကြားဆောင်တပ်ကပူးပေါင်းပြီးမြို့ရင်းမြို့ပြင်လုံခြုံရေးနှင့်အုပ်ချုပ်ရေးကိုဆောင်ရွက်နေပြီးအကျန်းဖက်စစ်ကောင်စီလက်အောက်ခံကုံသွယ်ရေးလူဝင်မှုကြီးကြပ်ရေးပညာရေးအုပ်ချုပ်ရေးစီပင်ဌာနများမှလွှဲ၍ကျန်းဌာနဆိုင်ရာများ၏ရုံးလုပ်ငန်းများပုံမှန်လည်ပတ်ဆောင်ရွက်နိုင်မှုမရှိဘဲရပ်ဆိုင်းနေစေဖြစ်ကြောင်းမြို့ခံများကပြောသည်ကရင်ပြည်နယ်နေဆက်မြို့ဖြစ်သည့်မြဝတီမြို့အမှတ်9ရပ်ကွက်ရဲတပ်ဖွဲ့နေထိန်ကောင်းဆောင်ဇော်မင်းနိုင်36နှစ်ဆိုသူကိုဇူလိုင်လ1ရက်ညပိုင်းကရဲစခန်းနောက်ဘက်လမ်းစုံအနီးတွင်အမည်မသိလက်နက်ကင်တပ်ဖွဲ့ကလာရောက်ပစ်ခတ်တပ်ဖြတ်သွားခဲ့ကြောင်းမြို့ခံများထံမှသိရသည်အဆိုပါရဲတပ်ဖွဲ့နယ်ထိန်းကောင်းဆောင်ဇော်မင်းနိုင်ပြစ်ခတ်တပ်ဖြတ်ခံရမှုနှင့်ပတ်သက်ပြီးအကြမ်းဖက်စစ်ကောင်စီလက်အောက်ခံမြဝတီမြို့လုံခြုံရေးနှင့်စီကံထိန်းသိမ်းရေးယုံဖွဲ့ကိုဆက်သွယ်မေးမြန်းတော်လဲပြန်လည်ဖြေဆိုမှုမရရှိသေးသလိုကရင်ပြည်နယ်ရဲတပ်ဖွဲ့လူမှုကွန်ရက်သတင်းများတွင်လည်းသတင်းထုတ်ပြန်ခြင်းမျိုးမရှိသေးပေ။သူကမူရစ်စေဝါဂင်းယုံပြည်တန်းစာယုံယုံတွေကိုဖမ်းလိုက်ငွေညှစ်လိုက်လုပ်တဲ့နေရာမှာနာမည်ဆိုးနဲ့သတင်းကြီးတဲ့အခုကကရင်ပြည်ရဲ့လက်နက်ကိုင်အဖွဲ့တွေနဲ့ပြဿနာရှိရာကနေဟေမန်ဦးဖုန်ကြီးကျောင်းသားကအင်ပါယာကအပြန်လန်းမှာတနက်နဲ့ရှစ်ချက်ပြစ်ခံရပြီးတေးလာလို့တီးရတယ်ရဲနဲ့စစ်တပ်ကတော့ပြစ်သွားတဲ့လက်နက်ကိုင်အဖွဲ့ကိုလိုက်ဖမ်းဖို့ရှာနေတယ်ဟုထိုးချေနေကိုသိရှိသူမြောက်ရီမြို့ခံကပြောသည်ထို့သို့ပြစ်ခတ်တပ်ဖြတ်မှုဖြစ်ပွားသည့်တရင်ကိုအကြမ်းဖက်စစ်ကောင်စီဝါရဖြန့်တရင်များမှပြည်သူ့ကာကွယ်ရေးတပ်ဖွဲ့များပြစ်ခတ်တပ်ဖြတ်သည်ဟုတရင်ထုတ်လွှင့်နေတော်လဲမြို့ခံများကကရင်အပြည့်ရဲ့လက်နက်ကင်အဖွဲ့များနှင့်ပြဿနာဖြစ်ခြင်းများရာမှပြစ်ခတ်တပ်ဖြတ်ခံလိုက်ရခြင်းဖြစ်ကြောင်းသာပြောဆိုနေကြကြောင်းမြောက်ရီမြို့အမှတ်9ရပ်ကွက်တွင်နေထိုင်သူတဦးကပြောသည်ကော့ဂရိတ်နယ်မြေမှာယခုရက်ပိုင်းတွင်အကျန်းဖက်ဗမာစစ်ကောင်စီအောင်စေရစစ်ကြောင်းသည်ရွှေကျက်မင်းဖုံကြီးကျောင်းသို့ပြန်ဆုတ်ရန်တရားကျိုးလန်းဆောင်မှကမရာရွာထိပ်ရင်ကွဲတောင်မြမတိုင်လန်းဆောင်ကြုံပိုင်းချောင်းဖျားကြုံတိုးအထိလုံခြုံရေးပြင်ဆင်ထားတာတပတ်ခန့်ရှိတော့လဲပြန်ဆုတ်ရန်အရေးအောင်မတွေ့ရဘူးလို့နယ်မြေခံတော်လန်ရေးတရင်ရင်းမြစ်ထံမှသိရှိရသည်ဒါအပြင်ဇူလိုင်တရက်နေ့မွန်းလွဲ2နာရီကျော်ခန့်တွင်ကြုံတိုးမြို့သို့အကျန်းဖက်ဗမာစစ်ကောင်စီက6စီးဝင်ရောက်လာပြီးတစည်းလျင်20ဦးပါရှိပြီးကြုံပိုင်းဘက်သို့ကားများထွက်သွားပြီးမြဘတ်တိုင်ရင်ကွဲတောင်ချောင်းဖျားလန်းအကျန်းဖက်ဗမာစစ်ကောင်စီဘက်မှလမ်းကင်းချထားသည်ဟုဆိုသည်
ถ้าเป็นสุรานเดียนี่มาก็เกรงอยู่ตัวอาจารย์พ่อบ้ามาสิกองสีเอ๋อตรงยาขันบาสีดีก็ชาวสีเลวเหวี่ยวลาบีอันนั้นตรงกีเป็ดตัวนี่สีเอ๋อเดียพี่เพียงแต่ทาบีตรงนี้จะเพียงทาเรือเนี่ยมีการโดนเลยตรงยิมยิ้มทำมาดีสียาดี อาจารย์พ่อบ้ามาสิกองสีเป็นมาเอ๋อดูเช็ดเพียงทามูดีอังเสียสิจังดีอาชาแลนโดโนดูสิจังเปลี่ยนทูมีหูตรงยิมยิ้มก็สูดีก็เกรงยิ่งกันเนี่ยกูเสกคนในไลน์ว่าเป็นมาเมียวเมียเลยก็เนื้อเป็ดตัวพิฆาตมียาพิโลกาซาดาบีสิเสดจักรเลยก็เป็นตัวหาวิสาเมียวจีตงลงพิฆาตเคดีหูสูดีก็เกรงยิ่งกูเพียงยืนเส้นลาดอยินจีเนียดี อาจารย์พ่อบ้ามาสิกองสีเป็นมาแล้วไปสู่ทาร์เรลูเลติชียาจังตรงยิมยิ่งกับโยดีสุรานเดียนี่มึงเลยจะนายเชนเวนจงดูถ้าช่างพิจารณาสิปีกินเดสาพงเนชาสังเดอพวยมียากาเลยจงมันจียาเบตุลงชงยูเย็นทุกขวาตัวเรลูโตเลยจะพวยเนนี่จะดูทันมาติชียาดีกินเดสาพงเนชาสังเดอพวยดี อาจารย์พ่อบ้ามาสิกองสีเบดีล่าสามยูโรเบกินมิวดาเต็มรอพี่ยังเลยพูดสิมีพี่จังยังคุณในสามใบงาสงเคราะห์ทาร์เกตโดเลยยังคุณเชนที่ยังเลยพูดสิหนังเจมส์สีเดบีพี่เกดีมันละกงเวกินเนจ้าสังเดตพูดวันอาลงกินมิวดาเต็มรอเปิดสิยังเลยเดสมีหูทุกพอบิโอสุทาโดเลยและสิเชนเวอาจารย์พ่อกินเดสาพงเนจ้าสังเดเปิดสิกูดาสละต้องพิวเดสเนเซพี่ดี กินปีเนกินเนช้าส่งจะเพื่อจะเพื่อไปมอดอยเอ็มแม่เจดเซกูมีมีกูจูด้วยต้องพิวจะเซนเจมพิวโลยังกินเนช้าส่งจะเพื่อพอหัวเจมปีเนกูเกย์เพื่อกะทุกอย่างท่าดีกินปีเนมาตัวเนี้ยงาวิ่งเต่าไปสิจาร์เรบีโรไลเซนกากะมวยนายบุลีแต่ช้ามิวเลยตัวเสียไม่สิโรเซนเจมเอ็มวิ่งเต่ากองไปตรงเนี้ยสีวายเลวเปียสีรีเต็มบารีตัวลายยาเรคาจาโรเซนเจียงกินเนช้าส่งจะเพื่อไลเซนเลยเลวทาร์เรกินเดสาพงยิ่งเจียกองสีกะไลเซนวิเลยเลวทาร์เรนั่นน่ะก
ตัวเมียมีตาสูงยาบ่าวเองเยต้าชูมากูจูดเอต้องพิมพ์มือสีดีเอตัวยาคู่โลตามีเอเมทุกเดียร์ยาจินพิจารณ์เกี่ยนเนจ้าสังเดตเพื่อตามวิสีดูกาพอดีสวัสดีเพื่อไปมอดอยเอเมเจดเซโกเตสินต้องพิวกาเยต้านาดซงเดียพิบอลาวาเตเพื่อเนพิพิเศษเป็นมีมหัศจรรย์กูเลยเกี่ยนเนจ้าสังเดตเพื่อเอเมทุกเดียร์สาเรเรนพอบยาทัดี กินปีนเรนต้องพิวดีมอดอยมีอดีมีเรนตัวลาลวยกุซีเอเน่เกจีเป็นสาวยาดีค่ะแต่ตาสีเอ็มพีดูโชดีเนจ้าสังเดตเพื่อเวียนทันเรนเกี่ยมยูซาบอมูดีกาแต่สีกูติงเน่ที่เปียดีเกี่ยนเนจ้าสังเดตเพื่อมอดอยไลเซนและแม่ยาเวียวต้องพิวดูมีสีจางดีตาขมยากับพิวดีเกี่ยนเนจ้าสังเดตเพื่อแต่เน่นิพิวฮามูปูมูโซเตงเวงาทุกเย็นจะทุกเย็นยาเรดีกากาโร สตาร์เรตัวเรกำหอยแต่เสียงกูไม่เปรี้ยวอาพี่เลสโอยมีตาสูงพี่เลยเจริญสิทธิ์บีต้องพิวดากะไม่ต้องรอวูเลยจะนอรู้กี่ปีเนี่ยมากะนั่นเสียงชีเรการีเต็มชีวูไม่ต้องนั่นเสียงเมรีเวสีจาร์เรลีเบียวเจนากะไม่ต้องพี่เลยลูรูเรียมยาสีตัวเวสีจาบอโนหูเบียวดีทั่วไปช่วยจำมีตาสูงเวียดี นั่นเสียงแม่โมโตยิมยากูแต่เพื่อไปโมโตยิมแม่เจดเซโกแต่เสียงกูจู่ๆต้องพิวบีสีว่าชาตัวลาลูซายาเรียจะต้องนับพี่ปอมมุมยาชีเกจังเลยปูมูโซเต็งเวงกาสับเบียวดี